어이. 어디? 이네 자야 이. 아 힘주. 문유관이 요아래마. 야 요아도다 품표예 소래 강선에 땡하랑 라이크아웃 카이나라. 고 야블라. 응? 아, 묘제노 봐. 어디야? 저는 원래 요아래마 쳔바데 피네비. 아비로. 어디 묘로 소비 도와가오래 우다. 마태진 태진네 세드난 바베네 조조 베랑 베진. 제다 베랑네 바만고 못디. 에이, 에리 마태레 에이 맞타잔. 아. 다가온 신인자에 나네 쫓이 보고와. 아, 맞다. 우리 쪽에 내려 오 맞다라. 비티로만 놓치네. 놓으려 마친라야. 놓으려 완이래고. 아니. 매 account 찌래 속에. 누워와네. 와라만 찌래매. 찌래매매. 나 또 쫓매라매. 야, 매. 해 봐. 해 가운데. 해 가운. 해. 해 가운데. 아. 해 가운데. 블로핀. 블로핀이라네. 어디 있잖네. 딱 오지 앵과 매매리 앵모 나래라. 때라. 매매리 매. 너네. 매려로 줘라. แกไอ้กองนี่มึงโหบาผิดล่ะจ้าเปลี่ยนมีแล้วกว่าอะนี่กองเจนเอาควยโหฮะเผยโทรอ่ะแล้วเนี่ยเผยโทรล่ะเมียน่ะอย่าควยโทรออกมาเมียควยโหมึงโทรควยโหควยโทรไม่ชอบไม่โทรออกมาแกเปล่าซ้ําบากว่าอะนี่กองเจนเอาไอ้ควยโหแกเนี่ยโทรดิอ้าวเหี้ยบาลุตุเมียไอ้กองควยโอเคบาลุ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  โอ้จีไม่รู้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 จันโอเปียวนี่ดิเอ้ยเปียวงามาจ้าละไอ้กองจันโอไอ้ควยมาจ้ามาตาแกเนี่ยถูดิฮล่ะไอ้กองโอ้จีจันโอแกเนี่ยถูดิโลถูดาหมูที่กองควยอ่ะจันโอสกามาเปียวอแพ้มาโลจันโอแกเนี่ยถูดาเปียวควยอ่ะสกามาเปียวมะล่ะวะไม่ได้ไม่ได้บ่บ่ฮล่ะไม่ได้ไม่ได้ไอ้กองเนี่ยไอ้กองเนี่ยถ้าไม่เลยไอ้กองโอ้จีไอ้หมูน้าเลยล่ะไม่มาดิเดี๋ยวไหนเดี๋ยวไหนจันโอถ้าจะทําไม่มาโอ
ล่ะဟုတ်တယ်เอ้ยဟုတ်သားပဲกว่าမင်းอ่ะလဲမင်းခွေးอ่ะသူ့ကိုအဖက်မလှုပ်တော့သူ့ရှင်เนี่ยဘယ်လိုခံစားရမလဲမင်းနည်းနည်းကိုချင်းစာကြည့်လေအဲ့ဒါခွေးမူရင်နားမလဲတာလေဟုတ်လေမင်းอ่ะလဲဟုတ်ကြီးဟေးခွေးอ่ะဘယ်လိုစကားပြောမလဲမင်းမွေးထားတဲ့ခွေးဆိုနည်းနည်းပါပါတင်ထားပေါ့กว่าခွေးကိုလိုလိုနားလဲအောင်တင်လိုက်လေမင်းစားပြီလားဟုတ်မင်းဘာငါပြောဦးမယ်ငါမင်းอ่ะလေအေးကဲကဲကဲဘာဘာထက်ဖြစ်တယ်လို့ပြောပါဦးဒီကောင်ခွေးရလေအဲ့ဒါဒီဘဲကမလဲဟုတ်ကြီးရဲ့ကျွန်တော်မျက်နှာပြောင်းပြီးရှာပါထုံပြတယ်ဟာရိုင်းဝါကြီးရခံပါတယ်ใช่ว่ะอีถ้าจะไม่ห่อတော့ดิเปียงเว้ยคุยเรื่องของลุงอ่ะเปียงๆขันอ่ะเมคุยอ่ะลูโอ่แม่นักจองไต่บิชาทุบปะเลยซูโอ้ยกิเฮ้คุยคุยโซราเนปุยมอดัดเลยมอดัดတော့ชาถั่วตาบ่เอ๊ะไอ้ใดไอ้ใดไอ้ใดฮะเปียงถ้าซุนะเตชาไว้ดีกองโกไรเล็ดทับไปตินท่าน่ะพี่อ่ะเมดิโอ้ยเล็ดมาปานะตะบาวะเอาเล็ดมาปานะมอดัดตะบาวะเล็ดมาปานะฮะดูเลยดิแกเอาไปไปท้าไล่ไปတော့အခုမင်းခွေးသူခဲနဲ့ထုလို့မင်းမကျင်တယ်လို့ငါလာတိုင်တာပေါ့ဟုတ်တယ်အဲ့ဒီတော့ငါဖြည့်ရှင်းပေးရမယ်ပေါ့သူကြည့်တယ်ငါဖြည့်ရှင်းပေးရပါပေါ့လွယ်လွယ်လေးပါကွာမင်းကလည်းသူ့ခွေးကိုခဲနဲ့ပြန်ထုလိုက်ပြီးတော့ဒါပဲသူ့မှာခွေးမရှိတော့ကျွန်တော်ဘယ်ခွေးကိုထုပါမလဲဟာဒါတော့မတတ်နိုင်ဘူးလေကွာဒါမင်းခွေးကိုခဲနဲ့ထုလို့မင်းလည်းပြန်ထုလိုက်ဒါဆိုရင်ကြေသွားပြီဒီထက်မြတ်တာမရှိဘူးလေဟုတ်တယ်ဗျာအမင်းကလည်းအော်တဘောပါပြီတဘောပါပြီမင်းကကသူ့ကိုပြန်ထုစရာသူ့ခွေးမရှိလို့ဟုတ်တယ်အဲ့ဒါဆိုလွယ်လွယ်လေးမင်းခွေးကိုတင်ပေးလိုက်ဒီကောင်ကခဲနဲ့ပြန်ထုလို့ခွေးကခဲနဲ့ထုလာမလားမင်းတင်ပေးတော့ထုလာလို့ထုလာလို့တင်လို့ရတယ်မင်းကလည်းရောငါ့ကိုလာပြန်ပြီးပေါ့နဲ့မင်းကဟုတ်တယ်ဒီတက်ဖို့ဒီများတာတဲ့နီလန်းတော့ငါလည်းမစဉ်းစားတတ်တော့ဘူးကွာမင်းကလည်းဟုတ်တယ်ဦးကြီးများတာတဲ့ဦးကြီးများတာတဲ့ဟုတ်မှန်ပြောမင်းမှတ်ထားလိုက်မှတ်ထားတယ်မင်းခွေးမွေးတဲ့နေ့ငါကြောင်းကောင်းကောင်းသိတယ်မင်းလည်းမှတ်ထားလိုက်ငါလည်းတတ်တလုံးခွေးမမွေးဘူးဆိုတော့မွေးလည်းမမွေးနိုင်ပါဘူးမမွေးပါဘူးကွာဦးကြီးရှောင်းတိတာလုံးအာကြီးတိတာတယ်ပြတ်သားတဲ့နေရာတိတာတယ်အိုကြီးအဲ့လိုလုံးအာကြီးတိတိတာဆုံးပြပေးတာလေမင်းကလေတိတာလုံးဟုတ်ကဲ့ပြန်ပါလေကတ်တော့ပါလို့ပေးရတယ်နော်တော်ပေးရတယ်နော်ဒီကစားပြင်သွားတော့အေးရတယ်ပြန်ပြီအဲ့လိုရှင်းနေရပါတိတာတိတာဟုတ်ကြီးနော်အဲကျန်တိတာနော်ဖြည့်ရှင်းလိုက်တဲ့နေရာတော့အိုကြီးအဲ့ဒါကြီးကုန်ပြီလားလီစာဟဲ့ရောကျက်ထူသလားလို့ပါမနေဘူးလားငါပေးတာကြာဩအိုကြီးကလည်းတို့ကအထူပါ့ကိုအထင်လွင်းနေပြန်ပြီအဲ့လောက်ပဲလေအိုကြီးရဲ့ဒါပဲခင်ဗျာအိုကြီးမင်းဘာရှိလဲဒါပါဩဒါကျွန်တော်အမွေရတော့ကပို့တဲ့ပတ်စံလေးပါတိန်တာဒါမရှိဟမ်ရလို့ဟမ်ရှိတော့ရှိစီပေါ့ကွာရှိစီပေါ့နော်မင်းခွေကြုံရေခတ်ကြုံကြုံပါမကျွန်တော်အိုကြီးအိမ်မှာပဲနေတယ်ဆိုတိတာ။ဒါပဲတိတာပဲ။တိတာပါ။ဟမ်တိတာ။နော်တိတာပြန်။တိတာတာကိုရှင်းပါလေ။တိတာလေ။အာ။နော်ချာချာငါကြည့်နေနေအတော်ပဲ။ဒီမှာ။ဘိုင်းနာလို့အိမ်နာသွားတယ်လောက်မယ်။ညာ
ငါမပါတယ်ဒုက္ခပါပဲဘိုင်းနာလို့ချီးသွားပါမလို့ချီးချီးဘိုက်စာလို့ဟဲ့ငါဆောင်ကလည်းမဘာဘိုက်စာလို့လာပြီးတော့ဘာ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 白总，来，你妈，爸爸，爸，哎，呀，不是在白黑你家嘞？爸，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 呀，俺那白黑嘞，我爸嘞，真来，啊，爸爸，爸爸，爸爸，都卡嘞，俺过白黑家嘞，爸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 嘞，俺那爸嘞。没了，慢慢的，不要着急，慢慢的，不要着急，哎，不要着急，你路不要着急，哇，这个白捡的呗，哎，没路的嘛，搞不起了，别嘛把搞的不修了，别ทำไมล่ะซ่าล่ะบอกว่าบ่รู้หําเลยถ้าซุแล้วเปลี่ยนเลยเปลี่ยนพี่ทำไมล่ะซ่าล่ะอ๋อสปีกอมทำไมล่ะซ่าล่ะฮะตู้ตู้บอกว่าอย่าจ้าบาดิอ๋ออาซีเออาซีเอ๊ะฮะบ่ท่านน่ะลิ้นบลิ้นน่ะบ่ได้อ้อนอย่างเมียลาพี่อ๋อเฮ้กูบ่งี้กูต้องฮะไปตั้วเนี่ยเลยอ๋อบ่ายน่ะลูกไอ้น่ะตั้วตะตาบ่ะฮะเฮ้ยมิลเลกะยีเสร็จๆแล้วก็บ่ไปล่ะอ๋อซี้ล่ะล่ะซี้ล่ะล่ะ哎呀呀呀！哎呦，呀，下来，你表哪吧？你，表哪吧？给，表。明山那边表来着？啊表。啊，罗江陈明山的，吉兰那陈明山都表来着，这样嘛搞不起乌。哈哈。那么你表嘛表面子的表，啊罗江陈明山说，这样嘛那么压逼大吧？哦，这个里的说嘞，叫侬嘛看，这个侬不都嘛看没路不起乌？都罗里的个在哪路？谁那不拉我呢？叫侬木木靠背他啦。这个俺不加乌，表来的。啊？这个俺叫侬不表来乌，加的。哎，都加了哦，这个俺表来的。ตุ๊บเยอะแล้วดีกว่าไม่จ้าเปลี่ยนมูถ้ามันสึกาเปล่าได้เนาะเอ้ดีกว่าจะเราไม่เปล่าได้จ้าเลยเอ้ตุ๊บจ้าแล้วแกจ่อมาတော့จ่อมาတော့จ่อมาเอาดีไม่ใช่หรอมล่ะต้องอย่าบ้องน่ะတော့ท้องไม่ปี้อุ๊บปี้ดิเด้ปี้ไปดิจนปี้ไปดิครับดีกว่า2กองเนี่ยกูจนเลยกูเฉยนี่ต่ายปั่นนี่ล่ะเว้ยกูอีบาซามาทํามาบาซามาเลยมึงรู้สายมาเบ้อหึ้งยะล่ะอ่ะยะบาดิตะบ้วยบ่ล่ะตะท่องตะท่องเบ้อตะบ้วยจ้ะไม่อยากอูเลย3รอบลาน่ะไปอ่ะเลยบะเนี่ยตะบ้วยเนี่ยไม่รู้ตะลุเนี่ยไม่รู้ยามาอ๋อตะลุตะชั้นซะพี่งาตะชั้นซะมั้ยกว่าจันเนี่ยตะชั้นไม่รู้เนี่ยซะบ่กว่าไม่รู้แกดิหมองเหยตังค์จริงๆนี่กว่าเมกัสซีเนี่ยน่ะเน้อล่ะบ่เบ้อุตะลุ3รอบซะมั้ยไม่ผิดไหนเนาะอ๋อเมีย2ป้วยหมอ2รอบกว่า2รอบมาเนี่ยตะชั้นใส่ตะชั้นจันเนี่ยอู้มั้ยตะชั้นเปลี่ยนตุ๊ดเลยอ่ะอ๋อกระเปียเลยเปียกูงงเนี่ยเบ้อุไม่รู้ตุ๊ดลงยามเลยเปีย2รอบโซเลย2รอบ2รอบมาบ่2รอบแล้ว3รอบซะมาเอ2ป้วยรอบ2รอบเบ้อนะป่วยบ่วะนะป่วยเฮ้ยได้อะยังให้นี่ฉะเนาะอ่าอะยังให้อ่ะจนเราใส่นามยีบิดาดิกองอลกาจุดาใจ้ตะหลอกซาตัวฮะล่ะทําไมล่ะอ่ะทําไมเนาะยามล่ะเปียทําไมทําไมป่วยเราต้องมาไปอ่ะมาบ่อ๋อฮะล่ะนะป่วยลูกอ่ะเฮาไปทําไมตู้ตู้หยกเลย3หยกเลยบ่นะป่วยเลยทําไมต้องมาลูกเลย3หยก3ป่วยบ่ซาจี้บ่าวกว่าตัวจะปูฉันนี่มาซุลูกเนาะเธอทําไมนะป่วย3บังกันฉะละอ๋อบังกันต้องบังกันฉะเอ๊ะฉันจะมาโดนแท้ๆมาไปมั้ยกว่าไอ้จุยไปแล้วไปแล้วเนี่ยซาเนี่ยทําไมอ่ะอาดาวบีฮะดุขะไปมั้ยกว่าแกก้าวเนี่ยหลุดแช่บากว่าทําไมจ๋าน่ะก้าวหนองนี่ดิโอ้ฉะเนี่ยล่ะกว่าเนี่ยดุขะแล้วแต่บะแกอลุดแช่เนี่ยซ้นๆเนาะอยู่แกฮะอาดาวบีฮะเอาอ่านาดาบยาเฮ้ยบอกชะไคเนี่ยวิ่งกว่าดุขะบาเว้ยฮะดิๆๆๆๆๆนี่ไปนี่ไปซูมไปล่ะเลยเนาะเดี๋ยวขอราดาบ่ครับเดี๋ยวสิเดี๋ยวดอกละบาพี่ตัวเฮ้ยดูราดาดิดูราดาดิจี้เจลุบไปเลยซะมากว่าดุขะไบค์ก็เปลี่ยนน่ะล่ะแบบนี้มึงอ่ะคุณน่ะตั๊วตะเป๋ยนี่น่ะง่ะขอรางาฉี่ตองปาจีนล่ะแบบนี้อ๋อดุขะดิแม่ซ้าก็ดิตั๊วขอเบี้ยงาတော့ပြောဒီကိစ္စကိုပြောမှာစားပါလို့ပြောတော့ဟိုဒီဆက်ဈေးသက်တာလေကွာဟမ်မို့လို့ဈေးသက်တာပြောလက်ရလဲကောင်းလို့အဲ့ဒါကြောင့်ခေါ်လာတာစားစားပါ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 
လောက်တယ်မင်းမင်းဟမ်မင်းကြံမလို့ဘူးလေကွာအားလုံးထောက်ချဘောကွာမင်းရတယ်ဟမ်တွန်းကြီးမထောက်ချလဲဗျခဏလဲဒီမှာဘဲဝင်နှစ်ပွဲ2000ချော်လေဘဲလဲဘဲဝင်နှစ်ပွဲဘဲဝင်တစ်ပွဲထမင်းနှစ်ပွဲလေဘဲကတစ်ထောင်ထမင်းနှစ်ပွဲ6ချော်လေဟုတ်ကြောဒီမှာဒီမှာဘဲဝင်တစ်ပွဲရှိလေခမရလေဒီမှာ2000ချော်လေဗျာတေချာကြည့်လိုက်အောင်စားလားတေချာကြည့်လိုက်အောင်စားလားအရာတော်မရင်းဘူးကောင်းကြီးထိကိုမထိတာဒီမှာခမရကက်စီနေချက်တခြားနေရာသွားနေမှာဆိုင်မရှိရစီဝါရှာတာကိုချင်းစားပါနော်ခမရအဲ့လိုမလုပ်နဲ့လေခမရတို့နှစ်ပွဲမှလို့ကျုပ်ကအရန်ဟင်းနေဒီလောက်ဘုံဘောလောချပြီလားဟုအရန်ဟင်းကြတော့မှပျောက်နေရပဲခမရစားသွားတာအရန်ဟင်းကလည်းကားရတယ်ဟာငါတို့ကစားတာရှင်းနေမစားတာမရှိဘူးနော်မင်းမကျင်းနိုင်ကြက်နေတာသွားတယ်ဟာခမရအဲ့လိုလားဒီမှာကျုံအောင်သုံးအောင်ရှိရနော်စကားတော့နဲ့တဲ့လက်ကသွတ်ပြီးသားတွေဟာဟဲ့အောင်နေဟောင်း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 နေငါအချက်ပေးမှလို့မိပြက်သွားမယ်နေဦးငါရှင်းလိုက်အောင်မင်းကဘာမှလို့ပြောနေတာစားတာရှင်းမယ်မစားတာမရှင်းနိုင်ဘူးမင်းကြိုက်တဲ့နေရာသွားတိုင်းမကျင်းနိုင်လို့အုတ်ကြီးတိုင်မယ်ဆိုသွားတိုင်းအဲ့ဒီကောင်လည်းဂရုဆိုင်ဘူးติดตัวงาหล่าเหรอไอ้เอมิลี่หล่าบ่ดอหล่าบ่นี่ซ้ํามาอูนี่ดีโลตะนิดๆอหล่าเปลี่ยนน่ะบะดุตั่วเลยแค่บะดุตั่วมาล่ะงาอหล่าใจตานี่แหละติยะตาเนี่ยติบ่าเด้ติบ่าเด้แล้วนะนี่โจ่งลงเม้หาอูแม้ปิ้วอีนี่ดีโลบะตะนิดๆหนีว้าတော့มาล่ะลีนลีบ่าเลยอยู่บะล่ะปิ้วอีเอ้ยซ้อสิบ่าดิล่ะบ่เนี่ยรู้จินมาอูลีนเอมิลี่โลจินะยะมาบ่ป่าวลิดีลောက်อะตันใจซีซาจองฉิตี้จันเนี่ยอเปียวอีหมาวแต่ตูเนี่ยอยู่มาดอมะลีจอกกะซีซาจองน่ะบ่ห่าวป่าวเนาะหยอกจ้าเนี่ยอนั่น4မျိုးမใจลงอะนั่น4မျိုးอือป้านั่นนี่แหละไหนပြောပြซีเล็กอะแยกกุ้งชุยมะลีไอ้นี่อะนั่น4မျိုးหยอกนี่ลงอ่ะเหรอลินี่ดีตะแตหยอกจ้ายามาบ่อเปียวอีเอ๊ะอเปียวจี้เป้เลิกเนี่ยมาไม่ยาละนี่บ่เอ๋ตะตะลงปิ๋วอีหลุบมาบ่นี่ซะมาโอ้บ่ากิซาอ๋อฮู้นี่สิมาเลยปองแท้วาซะเลยลาเยดาเฮ้เต้ตวยนี่ไอ้วาซะก็บ่าหลุบเนี่ยละงาสิปองไล่ย้วยไล่ปองไล่ย้วยไล่เนี่ยโอ้ปิ๋วอีมาเลยย้วยมาอลูชิเยเลยไอ้มาเว้ยบ่รู้ลาย้วยดาบ่โหพี่รู้ดอมบ่รู้งาสิมาเต็งหาละสิเลยโหไอ้วาซะโกจั่วไก่มาแล้วซุยยาได้พี่รู้เลยเปี่ยวตามาแล้วซุยยาได้นี่สิมาซอเนี่ยเลยปะยุกลงนี่เนี่ยเตชาท่าล่ะเลยไอ้จั่วไก่มาแล้วไม่ซุยยาอูเปี่ยวมาแล้วไม่ซุยยาใส่ชาเลยนี่สิมาปองนะเต้ตวยเยเนาะอปูรีပြောมาเนี่ยไม่ติยขัดมั้ยไม่ชิโลปองเยปองนะบ่เอ๋อ่าติยตาเนี่ยบ่าวมิ้นนี่เต้แลဒါမှတော့ငါတခါရပြောထားမယ်နော်အချင်းချင်းနေဆိုပြီးတော့เนาะမရအောင်เนาะနေအတူအပြစ်တန်မှာတတ်ပါမယ်အပြိုကြီးရကပြောငါအတူဘလောက်လဲကြည့်လာပါနဲ့အားမသေးသွဲက1ဆက်เนาะ1ဆက်ကိုနေ1000နဲ့ထားဆိုတော့5ချက်တလားကို500အဲ့တော့3လဆိုတော့1500အခုဒီနေ့က16ချက်ဟမ်အပြိုကြီးအဲ့16ချက်ကဘောက်လာလဲဟဲ့တရက်ဆုံးတာတရက်ဆုံးဖို့လေဟဲ့တော်တော်ချစ်တင်းကြတဲ့အပြိုကြီးနော်အချင်းချင်းတော့မအဲ့ဆက်ကြောက်တော့မရှော့ပေးဘူးလားဟဲ့အဲ့ဒါအချင်းချင်းမို့လို့နော်သူများဆိုလို့ရှိရင်မရဘူး3လပြန်မရွေးရနဲ့အစုံမဲအော်ကျေးဇူးကြီးလာပါတယ်အပြိုကြီးရဲ့ပေးပါမယ်အဲ့ဆက်ကြောက်တယ်လည်းဒီကိုပေးပါမယ်နော်တီးတွယ်အေးဟုတ်လားဒီဟုတ်လားဒီမနှက်စောစီအရင်ကဟောင်းနေရပဲဟောဒီကောင်မလေးကလည်းဟာဒီမင်းတမတော့ရသေးပါဘူးဒီကြံနေတာမနေ့ကအနှံ့နေဖြစ်လိမ့်မယ်ညနာတော့မသိခဲ့အောင်အမေရွံ့တာပါလာတော့ခုဟာလေဟိုဟိုအရက်တော့ဘုပတ်ဆံပတ်ဆံမရှိလို့ညစီမှာပျက်စီးခုလာပေါ့လားအပေါ့မှာဟိုဒန်အိုးဒန်အိုးဒန်အိုးတလုံးဘယ်လောက်ရဒန်အိုးတေးဒန်အိုးတလုံးတစ်ထောင်ဒါမဲ့အပေါက်ပါလို့ရှင်တပေါက်ကို300ပြန်နှုတ်ပါနော်တပေါက်300တထောင်ရမယ်ဟဲ့ကေသာတထောင်ဆိုလည်းတောက်လို့ရအဲโอ้ยอะแม้ตู้ฉိတ်ညာပဲဟာမင်းတို့ငါအစ်စ်ချက်ကျူလာပေါအောင်မလားရှိတာလာပေါင်တာလေဟာနေရလေဟဲ့အဲ့ဒါကထမင်းစားနေအိုးခွေးစကွက်ပေါ့ဘူးခွေးစကွက်မဟုတ်ဘူးပါနေပါဆိုလို့ဥဒါဒီဒီလောက်ကြီးမဲတူးနေတာတထောင်တော့မရဘူးဥဒါဒီရဲ့900ပဲယူသွား900အေးကို900လည်းရတယ်တောက်လို့ရတယ်တောက်လို့ရပြေးအနီးဒါဒီအတင်နေအဟောင်းလေးနဲ့ပြန်နေပြီ။ရ။ဘယ်အလူကန်ကြီးကများသွားလဲထားလဲမလို့အချွေသေးကြီးပဲ။ဒုက္ခ။ကိုရရတောက်လိုက်ရတယ်။အနီးဦးအပေါက်စစ်အောင်မယ်။ဒီတော့ငါအပေါက်စစ်ပေးစမ်းပါ။အော်အေးအေးစစ်ပေးမယ်။ဟဲ့ဒီ
မတပောက်တော့အဲ့ကဲတွေ့ပြီပေး300ပေးဟောအေးဟဲ့ဟုတ်တာပေါ့ဟဲ့ဒီနမတပောက်ဒီနမတပောက်ထွက်လာ300ထပ်ပေးတွေ့ပြန်ပြီဟောအေးဟုတ်တယ်ဟဲ့ညိုကြီးဒီပောက်ချက်တော်ကြီးရတော့တော်ရို့ကြီးရကဲပေးပေးပေး300ပေး300ပေးဒီမှာအကြီးပဲအကြီးပဲဟဲ့ရရရဒီပေးပေးနမတပောက်တော့ကဲ300ထပ်ပေးဦးအေးမောင်လေဟုတ်တယ်ကျမတပေါက်300လို့ပြောထားတယ်လေအေးလေကွာဘာလဲခုနဟိုဟာလေ900ရတယ်လေအေးလေ900ဟိုတပေါက်300လေဟုတ်လေဟုတ်တယ်လေနော်ဟုတ်တယ်နော်ဟုတ်တယ်လေဟုတ်တယ်လေပေးလေ300အေးဟုတ်သေးပါဘူးဟုတ်သေးဦးတော့ဒီ4ပေါက်တော့တွေ့ရအောင်နော်ဟုတ်တယ်4ပေါက်တပေါက်300နဲ့နေအေးဥဒါဒီရောရောဒိုင်းတယ်ဟိုဒိုင်းရောဒိုင်းပါလေအေးအေး300ပေးရအောင်မယ်နော်ပေးမယ်ပေးမယ်ဟိုက900ကဟိုအောင်တပေါက်300နဲ့ကွာနဲ့ကဲအေးရော